መርሐባ ብኩም ሓይሳም መተቅብላትና፣ ከፎ ህሌኩም? ምን ድል እንዴ አትሌና፣ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ናይ ዮም አክባር ለቀርእ እግልኩም አሚነ ሀይሌ። ከሰልፍ ክሉ ለዐባይ አርእሱም። ወዚር ደውለት ስዑድያ እተ ለሀባ ሸርሕ፣ ውዛረት እዕላም ሸርሕ አፍገረት። ዲብ አቅሊም ቅብለት በሐር ቀያሕ መታብዐት ፈርያት ከረም ለገንሕ መትፋቀድ ትቀደመ። መሻርከት መዕያ ዐዲ ቀይሕ እግል ልደቀብ ለገብአ እጅትማዕ ተመ። ፈረንሳ ለተሐደረቱ ወዕለ ሜርሐት ድወል ሳሕል እት እትፋቅ በጽሐ። ዲብ አከይ መቅርሕ ለህለው ሜርሐት ሊብያ እት ሞስኮ ወዕለ ወደው። እት አቅሊም ከሽሚር ለትረአ ብቆት በረድ 57 ነፈር ቀትለ። ምነ አርእስ አክባር፣ አዜ ተፋሲል አክባር። ወዚር ደውለት መምለከት ስዑድያ እት ቀደይ አፍሪቅያ ምስል ናይ 9 ጀንዋሪ እንደ ትጣበዐት ለፈግረት ጀሪደት አልሸርቅ አልአውሰጥ እተ ወደየ፣ እግል እስትራቴጅያይ አህምየት ቤት ጎማት ምስል በሐር ቀያሕ ወከሊጅ ዐደን ለልትሓደደ ድወል እበ ከስስ መቃበለት ፋይሐት ምነ እግደ ጋሪት እንደ ሸክፋ፣ እብ ክሱስ ባልሖት ነዓር እት አፍሪቅያ እግል ዶር አግደ ሙሽተርከት ለለሐምቅ ሸርሕ ሀበ። እት ሸርሑ ስዑድያ፣ ዲብ አፍሪቅያ እት ፍንጌ ሐው ለልትረአ ነዓር እግል ባልሖት ለትወድዩ ጅህድ እንደ ሸርሐ፣ እትለ ቀድየት እለ መምለከት ስዑድያ ዋቂ ዶረ እስላምየት ተአገደ ክምሰል ህሌት፣ ለብክር ፍሬ ጅህዳ ህዬ ተእሪክያይ እትፋቅ ሰላም ኤረትርያ ወኢትዮጵያ ቱ ልብል። እሊ ሸርሕ እሊ፣ ምስል ተጠውራት ወሐቃይቅ ናይለ ተእሪክያይ እትፋቅ ለገአ ልግበእ ዕላቀት አለቡ። እግል ንየት ሴርኔት እድንያይ ሰብ ሽርከትና ሐምደ እግል ንሀብ ጠቢዒ ምንማቱ፣ እግል አፍሪቅያ ወእብ አፍሪቅያ ለሰጀለው ዐውቴታት እንደ አዝመ ምኑ፣ ለይሀለ ቅሰስ እግል ለሓኬ ኢወጅብ ሌጠ እንዴ ገብእ፣ እሱረት መምለከት ስዑድያመ ተእሲር ለወዴ ቱ። ውዛረት ተዕላም፣ አስመረ፣ 13 ጃንዋሪ 2020። ሓክም እቅሊም ቅብለት በሐር ቀያሕ ብርጋዴር ጀነራል ተክለ ልብሱ፣ ምስል ለህሌት ግሩም ከረም በሐር ጸብረ ለገብእ እቱ እተይ፣ ዲብ ቀፎ ስክ ባጽሕ ቀተሪት ደማነት እግል ልሀብ፣ ለልትረአ ባልዒን እብ ዓመት ዐንበጣ ህዬ ፍንቲት እግል ዳፍዖት ለገብእ መራቀበት መታብዐት ወመራቀበት እግል ትደቀብ ላከ። ዲብ ገሌ አማክን ናይለ አቅሊም ዐንበጣ እግል ራቀቦት ገብእ ለህለ ፊራሮ ለታብዐ ብርጋዴር ጀነራል ተክለ ልብሱ፣ ባልዒን ናይ ሕበር ጋብሆ ሰበት ቱ፣ ጅህድ ሕበር ለጠልብ ቱ ዲብ ልብል እዳሪን ምዴርያት ሐረስቶት ምስል ሰብ መቅደረት ሐርስ ለወደወ መዓወነት እግል ለአተርዶ ፋና። ምስል ሐረስቶት ወናይ ሐርስ ሰብ መቅደረት እተ ለወደዩ ህድግ ህዬ፣ እብ ፍንቲት ርኡይ ለህለ ወራር ዐንበጣ እት ወቅቱ ሐቆ ይትከደመ እቱ፣ ለለአተላልያ መደረት በህለት ለለአተልያ መደረት ቀላል ክምሰል ኢኮን፣ እቅሊም ቅብለት በሐር ቀያሕ ምስል ብዝሓት ድወል ለልትቃረን እብ ግብአቱ፣ ዕሸል መዐደይ ሕዱድ እት ወክዱ እት ሐንቲ መራቀበት እግል ልግበእ፣ ዝያድ ካልእ ወክድ ድቁብ መታብዐት እግል ልግበእ ክምሰል ዋጅብ አብርሀ። እግለ ዐንበጣ ናይ አብደዮት ፊራሮ መርሕ ለህለ፣ ዲብ እዳረት ናይለ እቅሊም መስኡል ፈርዕ አልምዖት ሸትል አሰይድ ተስፊት ገብረእዝጋብሄር ዲብ ህቦይ ሸርሕ፣ ልትረአ ለህለ ዐንበጣ እብ ብዝሔ ወረሕበት እት ክል ሰነት ለልትፈንተ ምንማቱ፣ ለእቅሊም ምን ናይ መዳፍዐት ፊራሮ እት ክሩም ክም ኢለአምር እንደ ሸርሐ፣ ናይ ዮም ዓመት ከረም በሐር ዲብ አፍረየት ዐንበጣ ወብዕዳም ባልዒን ለለአትናይት ሓለት ክምሰል ከልቀ፣ ምስለ ምን አቶብያ ለትበገሰ እንደ ጀመዐ ህዬ እብ ዕጹፍ ፊራሮ ክድመት ክምሰል ጠልብ አፍሀመ። ለፊራሮ ዲብ እምህሚሜ፣ ግራት፣ ግልቡብ፣ ሽዕብ ወቂሮ ወፈሮ ንቃጥ እንደ ተአሰሰ ልትከደም እቱ ክም ሀለ፣ አስክ እለ እበ ለገብአ ሽቅል ህዬ ምን እርድ እንደ ኢነፍር እግል ራቀቦቱ ሰበት ቃድር ህለ፣ አዝረአት፣ ቀተሪት ወርዝቅ ዕጨይ ክም ደሕነ ለሐበረ አሰይድ ተስፊት፣ እግል ዶር ወክድመት ሸዐብ ወሐረስቶት እተ ክምሰልሁመ እግል መሰባል ሰብ መቅደረት ወሜርሐት መካይን ሐመደ። ሐረስቶት እብ ጀህቶም፣ እግለ ዐንበጣ እግል አብደዮት ውዛረት ሐርስ ካፊ መርሸሺ ደዋ ሰበት አትፈረረ፣ ግርሆም ወድዋሮም እግል ልዕቀቦ ክምሰል ቀድረው ሸርሐው። እት ምዴርየት ዐዲ ቀይሕ መሻረከት መዕያ እት በራምጅ ዐማር እብ ዝያድ መትነዘም እግል ልደቀብ ክምሰል ቡ፣ እት ዮም 9 ጃንዋሪ እተ ለገብአ እጅትማዕ እቱ ትሸርሐ። እተ ወካይል 21 እዳረት ደዋይሕ ለሻረከው እቱ እጅትማዕ፣ ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ፣ እብ መሻረከት ሸዐብ ወአንፋር ቅዋት ድፋዕ እት ሐስያት ምፍጋር ጸሓይ መዳርስ ወመሻርዕ ማይ ልሰርገል ክምሰል ሀላ ዲብ ሸርሕ፣ እትለ ሰነት እለ ወሱቅ በራምጅ ዐማር እግል ልሰርገል ስታት ክም ሀለ ወደሐ። እብ ወራታት መዕያ እት ሕፍዘት ማይ ወትርበት ለትረአ ጅህድ ለሐመደ አሰይድ ሀብታይ፣ እብ ፍንቱይ እግል ዓይለት ሽዋዳ ወግዱዓም እግል ስድየት ለገአ ተዓውን እግል ልዚድ አትፋቀደ። መመቅርሐ ሽቅል ናይለ ምዴርየት አሰይድ ኪሮስ ገብረማርያም፣ ክሉ እዳራት ደዋይሕ እት ሕፍዘት ማይ ወትርበት አሳናይ ጽርግያ፣ ነዳፈት ድዋር ወብዕድ ለሰርገለ ወራታት እብ ተፋሲል ተቃሪር እቱ ቀደመ። ሪም መአሰሳት ዓፍየት እግል ስካን ገሌ ዐዶታት ወኢመታብዐት ዋልዴን እግል ደራሰ አጀኒቶም ምነ ትረአ መሻክል ክምሰል ዐለ ሸርሐ። እት ደንጎባ፣ ብንየት እስብዳልየት መርጀዕየት እት መዲነት ዐዲ ቀይሕ መዳርስ ሖሽ እግል ልትበነ እቱ፣ ክምሰልሁመ ወጀዶት ማይ እግል አድመኖት በርናምጅ ክምሰል ሀለ ትሸርሐ። ዐሰብ በራምጃት 2020 እግል ልትዐወት መሻረከት ሸዐብ እግል ትትወቀል ሊከ ቀርበ። በራምጃት 2020 እግል ልትዐወት መሻረከት ሸዐብ እግል ትትወቀል ሙዲር ምዴርየት ዐሰብ አሰይድ ተስፋይ ዘርኤ ትላከ ከሀላ። ለተኤተነ በራምጃት እብ ነቲጀት ዲብ ፍዕል እግል ልውዓል፣ ዲብ ፈዓልየት ለሐልፈ ኤታን ሽቅል ለዐለ እጃብያት ወስልብያት አሽናክ ጌመሞት አሳስያይ ክምሰልቱ ለሸርሐ አሰይድ ተስፋይ፣ አደቀቦ ሽቅል አድረሶት ወደሪስ፣ አድመኖት ዓፍየት ሸዐብ ወመሳዐደት ወሳርሖት ሕጉዛም ወመራዕየት መዓዊቂን እትሊ ሰነት እሊ ዐቢ እህትማም ክምሰል ልትሀየቡ ሸርሐ። እት መጆብ ብንየት ተሕትየት ህዬ አሰይድ ተስፋይ፣ ዐሙድ መብርሀት መዲነት አስነዮት፣ ጸርግያታት አስነዮት፣ እተ ክምሰልሁመ ዐባይ ዐነድር ማይ ሐርሲለ ዐሰብ አሳናይ ምነ አውለውየት ለልትሀየቦ ክምሰልቱ አብርሀ። አሽቃላት ርያደት ለለትናይት ሄራር ለረአ ህላ ዲብ ልብል ለሸርሐ ሙዲር ምዴርየት ዐሰብ እት ደንጎባ፣ ዲብ አደቀቦት መሻረከት አወልድ አንሳት፣ አሰሶት ፍረቅ አትሳናይ ብንየት ተሕትየት ርያደት እባ ለገብእ ጅህድ፣ እስክ እግል ወጠንያይ ፈሪቅ ኤረትርያ ተሐት 15 ሰነት ለዐማሮም ለትሐረው ሸባብ ክምሰል አፍረው ሸርሐ። እት ምዴርየት መገሎ እት ፈዓልየት ለሰተተ በራምጅ ዐማር እብ ዓመት ሕፍዘት ማይ ወትርበት ህዬ እብ ፍንቱይ እብ ሸዐብ ወአጅህዘት ሰብ ሽርከት ለገብአ ጅህድ ሐምዴ ራክበ። እት ዮም 13 ጀንዋሪ ለገብአ ህድግ፣ ሙዲርለ ምዴርየት አሰይድ አብርሃም ኪዳኔ፣ እት ሰነት 2019 ዝያድ ለትከደመ እቱ ወራታት ረሸዶት እተይ ሐርስ፣ እትለ ሰነት እላመ ዝያድ መትሐሳር እንዴ ተህየበዩ እግል ልሸቅሉ ሰበት ቱ፣ ዶር አጅህዘት ሕኩመት ወመስኡሊን እዳራት ደዋይሕ እግል ሊዚድ አትፋቀደ። እተ እጅትማዕ፣ ደዓም ለሰርገለ ወራታት ፈዳብ ወለትረአ ጀዋንብ ሐዋን እብ ተፋሲል ልትቀደም እት ሀለ፣ እበ ዐለት ዝላም ቅዝር በርከት ለቡ እተይ ክምሰል ረከበት ሐበረ። እተ ምዴርየት ለልትረከቦ ሐረስቶት እት መሕበር እንዴ ትከምከመው፣ እተይ ሐሊብ እግል ለአዚዶ ህዬ መትፋቀዲ ትቀደመ። ሙሽተርከት እብ ተረቶም፣ ሕሉል ማይ ሲቶ ሕሉል እግል ልትባሰር እሉ፣ ክዳማት ዓፍየት እት ድዋራት ረይም እግል ልውሳዕ፣ ተውዚዕ አራዲ አውለውየት እግል ልትሀየቡ ወብዕድ አራእ ወፊናታት ቀደመው። እት ምዴርየት ፎሮ እዳረት ደዋይሕ ገደም ለሐዜን መድረሰት ሐዳስ ክድመት ምን አንበተት፣ እት በርናምጅ ደሪስ ወአድረሶት ለዐለ መጋድዕ ክም ሰረሀ፣ ሙዲር መድረሰት ባርዳዲማ ኡስታዝ ሳልሕ አሕመድ ሐበረ። ኡስታዝ ሳልሕ ፍንጡር ለዐለ ዐዶታት አይሮ ባርዳዲማ ደዓም እት ምግባይ አካን ምን ከምከመያ፣ ለእት ዋጅብ ዕምሮም በክት ተዕሊም ለሐልፈ ምኖም፣ እት ዐማር 9 ወ14 ሰነት ለልትረከቦ አጀኒት፣ ዮም ዓመት እብ በርናምጅ ዐረዮት እግል ልድረሶ ክምሰል አንበተው አፍሀመ። ለትሰርገለ ተውዕያት ትሉሉይ እት ወቀሎት ፈዛዐት ሙጅተማዕ ዶር ዐቢ ክምሰል አግደ ዲብ ሸርሕ ህዬ፣ ዕልብ ሙሽተረከት ድራሰት፣ እስትምረት ድራሰት ለለአትናይት ክምሰልቱ አፍሀመ። ለመድረሰት እት ሰነት ድራሰት 2019 ወ2020፣ ሐድ 70 አዋልድ አንሳት ለልትረከበ እቶም ዝያድ 160 ደራሳይ እንዴ ትከበተት ክድመት ተህይብ ክምሰል ህሌት ለሸርሐ ኡስታዝ ሳልሕ፣ መሻረከት ደረሰ ወፈሀም ሙጅተማዕ ለለአትናይት ክምሰልቱ ወደሐ። ሓይሳም ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐዴኩም አክባር ካርጅ ቱ። ፈረንሳ ለትሐደረቱ ወዕላ ሜርሐት ድወል ሳሕል እተ መንጠቀት ድድላ ለልትሐረኮ እርሃብይን ለገብእ ተዓውኑ ዐስከርየት እግል ልደቀብ እት እትፋቅ ትባጽሐ። እተ እብ መባደረት ርኢስ ማኑኤል ማክሮን፣ እት ዮም 13 ዮናይር እት መዲነት ፓው ፈረንሳ ለገብአ ወዕላ፣ ሜርሐት ናይለ እት መንጠቀት ሳሕል ድድ እርሃብ ናይ ሕበር ቅወት ዐስከርየት እሱሳት ለልትረከበ ማሊ፣ ኒጀር፣ ጫድ፣ ቡርኪናፋሶ ወማውሪታንያ መስኩበት ናይለ መንጠቀት እግል አከዶት ለተአቀድር እትፋቅየት ክምሰል ፈርመው ትሸርሐ። እብ አሳስ ለትባጽሐ እትፋቅየት ፈረንሳ፣ እተ መንጠቀት ፋረቱ ለሌት ዝያድ 4500 ዴሽ ምን ድወል ሳሕል ለትፋገረ 5000 ዐስከሪ እብ ሐቲ እዳረት ዐስከርየት ክምሰል ልትመቃራሕ፣ አወላይ ህደፉ ህዬ እተ መንጠቀት ለልትሐረክ ፈርዕ ዳዕሽ እግል አስረቶት ክምሰልቱ ሕቡር ሀለ። እምበል እሊ ፈረንሳ፣ ዝያድ 200 ወሱክ አንፋር ዴሽ አስክ ለመንጠቀት እግል ትፍረር ክምሰልቱ ልትሸረሕ እት ህለ፣ እት ኒጀር ክልኦት መዐሳክር ጣይራት ባንየት ለህሌት አምሪከ፣ እግለ ፊራሮ ለትወድያ ሰዳየት እግል ተአተላሌ ሊካ ቀደመ። እብ ጀህት ብዕደት ለሰብ ወዕላ ምስል አሚን ዓም መነዘመት ምጅልስ ቅራን አንቶኒዮ ጉተሬሽ፣ ርኢስ እትሓድ አውሮጳ ቻርለስ ሚቸል ወርኢስ መፈወድየት እትሓድ አፍሪቅያ ሙሳ ፋኪ እተ ወደው ህድግ፣ እብ ሰበብላ ተየልል እንደ ትሻዕተረው፣ እት ናይ ዶሉ መሕደሮ ክቱላም ለህለው አምኣት አላፍ መደኒን ለገብእ አሳስያይ ጠለባት እግል ልወጅዶ ክምሰል ህድገው ትሸርሐ። እት ዮም 9 ጃንዋሪ እት መዐስከር ኒጀር እበ ጀረ ህጁም፣ 89 ዐሳክር ናይለ ዐድ ወ77 እርሃቢይን ክምሰል ቀተለው ተቃሪር ሸርሐው። ሜርሐት ሰብ ክላፍ ሊብያ፣ ነዓር ናይለ ዐድ ሕሉል እግል ልርከብ ለለተቀድር ህድግ፣ እት ዮም 13 ጀንዋሪ እት መዲነት ሞስኮ ሩስያ ወደው። እተ እብ ዜረኖት ሩስያ ወትርክ ለገብአ ህድግ፣ ሜርሓይ ናይላ እብ ሙነዘመት ምጅልስ ቅራን ከብተ ለረክበት ሕኩመት አልውፋቅ ሊብያ ፋይዝ አልስራጅ ወሜርሓይ ናይላ እት ምውዳቅ ጸሓይ ናይላ ዐድ ለመርከዞም ቅዋት መዓረደት ጀነራል ከሊፋ ሐፍተር እት ዓም ውፋቅ አብጠሮት ዘብጥ እግል ልብጽሖ ክምሰል ኢቀድረው ተአመረ። ወዚር ኻርጅየት ትርክ መውልድ ዳውድ ኦግሎ እተ ሀበዩ ሸሬሕ፣ ሕኩመት ሊብያ እት ዓም እትፋቅ አብጠሮት ዘብጥ ክምሰል ፈርመት፣ ጀነራል ከሊፋ ሐፍተር ላኪን እግል ልቀርር ወቅት ሰበት ጠልበ፣ ለህድግ ሰላም እት ወክድ ብዕድ እግል ለአተላሌ እት መፋሀመት ክምሰል ትባጽሐ ተአመረ። ኢጣልያ ወጀርመን እብ ተረተን፣ ለእትፋቅ እግል ልሰርገል እት መጦር ሩስያ ወትርክ እንደ ገብአየ ሰዳየተን ክምሰል ወድያ ሸርሐ ህለየ። ክልኢቶም ለጀሀት እት ወርሕ ፈብራይር 2010 እማ እት አቡዘቢ ኢማራት ሕድ ለሸብህ ህድግ ዋድያም ክምሰል ዐለው፣ ምናተ እት እትፋቅ እግል ልብጽሖ ክምሰል ኢቀድረው ለሐበረው ተቃሪር፣ እለ እብ ሩስየ ወትርክ እግል ትትባጻሕ ትትሐዘ ለህሌት እትፋቅየት ሰላም አብጠሮት ዘብጥ ፍገሪት እግል ትትረከብ ምነ ለህሌት መቅደረት ድህርት ክምሰልተ ለሐብር። ናይ አክር ከበር ፓኪስታን። ፓኪስታን እት ታተት መቃርሑ አቅሊም ከሽሚር ለትረአ ብቆት በረድ እብ ሕዱ 57 ነፈር ክምሰል ሞተው፣ እግል ሰብ መዝ ናይለ ዐድ እንዶ ዘክረ ዔማታት አክባር ሸርሐ። እት ቅብለታይ እንክር ናይለ ዐድ በህለት እብ ህንድ ለልትመቃራሕ ክፋል አቅሊም ከሽሚርመ ሕድ እበ ሸብህ ብቆት እብ ሕዱ 10 ነፈር ክምሰል ሞተው እሙር ህለ። ወራታት መንገፎ አርዋሕ እምቡት ክምሰል ሀለ ለሐበረው ሰብ መዝ መንገፎ ፓኪስታን፣ እት ብዕድ ድዋራት እበ ትዘልም ለህሌት ዝላም ወህተ ለሰበበቱ ተረቅ፣ ብዝሓም ምክራዮም ድሊት ክምሰል ኢህሌት ወዐዶታት እት ከርዶን ክምሰል አተ፣ እሊ ህዬ እግለ ወራት ክምሰል ዐንቀፈዩ ወደሐው። እት ምውዳቅ ጸሓይ ፓኪስታንመ እብ ሰበብ ቅርሲስ እብ ሕዱ 17 ነፈር ክምሰል ሞተው ወአብያት ብዙሕ ክምሰል ነዳ ትሸርሐ። እግል ፓኪስታን ወአፍጋኒስታን ለለትሓድድ አግደ ኸጥ ጽርግያ እብ በረድ ምን ዳብአ፣ ምን ወአስክ ድወል ለገብእ ተባድል ተጃረት እት ክሩብ ሀላ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ ወደሐን መዩ።